ཨུ་ཧུ་ཧུ། ཡ་ཇུ་ལེ། དེ་ནས་ངའི་བི་ཌིའོ་གཟིགས་མཁན་ཚང་མ་ལ་དགོང་དྲོ་བདེ་ལེགས་ཞུ། ད་ཅི་བས་ཀྱང་ཕི་ཏོག་སོང་ཡ་ལེ། དེ་ནས་དེ་བརྙན་ཐུང་པོ་ཅི་ཟེར་ན་དེ་རིང་རི་སྟོད་མཐོན་པོའི་ཀ་ལ་སྟོད་མཐོན་པོའི་ཀ་སོང་སེ། དེ་ནས་ཡང་མི་རེ་པ་ཅེ་ནལ་ཅིག་ཀ་ང་ཆ་ཆ་སི་ཀུ་ཤི་ཅོས་པིན། དེ་ནས་དེ་བོ་སླེབས་ན་དེར་དཔོན་པོའི་སྙན་ལམ་མགྱོགས་པ་འཕྲོད་ན། དེ་ནས་ང་དེའི་གྲུབ་ཡིན་སི་དཀའ་ལས་བར་དོ་ཡོད་མཁན་ཚག་མགྱོགས་པ་སེལ་ཡིན་བསམ་པའི་རེ་བ་མཉམ་པོ་ཞུ་ཡིག་ཕུལ་ལ་བསམ་ན་གོ་ཡ་ལེ། དེ་ཀེ་ཅི་ཟེར་ད་དེ་རྒྱལ་མོ་ཁ་རང་ཞུ་ནོག། བྲག་ཐོག་ཞུ་ནོག། དེ་ཀེ་སོང་སེ། དེ་ནས་ཞུ་བ་འདི་ཀེ་ན་ཕུལ་ན། དེ་ན་རྒྱལ་པོ་ལས་ན་ཉིན་མོ་སོང་པ་ཚང་ཙ་པིག་ཅིག་ཟུག་འུ་ཟེར་ན་མ་ཚུར་ཡོང་ན། འོ་ཟུག་ཅིག་ཚོར་བ་བསམ་སེ་རེ་བའི་ན་དེ་ང་བསམ་ཚུལ་ཅིག་ཁུར་རེ་སོང་པིན། དེ་ནས་ས་འདི་འགྲོ་དཔོན་པོ་ཚང་མ་དག་ས་དེ་ཀེ་སླེབས་སེན། ད་ང་ཀུ་ལེ་ཀུ་ལེ་ཀ་བབས་སེན་ཡ་ལེ། ཡ་ཇུ་ཐུགས་རྗེ་ཆེ། དེ་ཡང་ནོར་བ་འཁྲུལ་པ་ཡོང་སྲིད་ཅེ་ནོག། མི་ཞིག་ཡིན་པ་ན་ནོར་འཁྲུལ་ཡོང་སྲིད་ཅེ་ནོག། དེ་ནས་ང་འོང་ཡུལ་ལས་དཀའ་ལས་བར་དོ་རིག་ཞུས་པིན། མ་ཞུ་ན་དོ་འདུག། ཞུ་ན་དོ་འདུག། དེ་ནས་མ་ད་ཚད་པ་རག་ཡ་ལེ། དེ་ནས་ངེད་ཅག་ཅེ་ནལ་ལ་ངའི་སབ་སི་ཀ་རབ་ཅེ་ནལ་ཟེར་མཁན་ཚང་མ་ལ་སབ་སི་ཀ་རབ་མཛད་ཤེར་མཛད་ཟེར་ཞུ་བ་ཕུལ་ལེད། དེ་ང་རང་བསམ་ཚུལ་ཅིག་བཤད་པིན། ཡང་ཅིག་ཅིག་ཁེ་ལབ་ཅིག་ཅིག་ཅིག་བར་ཆ་ཞིག་འདུག་མེད། ང་ཅག་སྒོས་དོམ་པོ་སྒོས་དོམ་འདུག། མེད་མཁན་པོ་མེད། ཡོད་མཁན་པོ་ཡོད། སལ་མཁན་པོ་སལ། སལ་མཁན་པོ་ཐུགས་རྗེ་ཆེ་ཡང་ཞུས་པིན། མ་སལ་མཁན་པོ་ཨི་ཟུག་སྒོས་དོམ་འདུག་ཟེར་ཞུ་བའང་ཕུལ་པིན། དོ་ལ་དེ་ཐུགས་སྣང་སལ་ལེན་འགྲོ་བསམ་སེ་ང་ཡང་ཀ་དངོས་གྲུབ་བསྟན་འཛིན་ནི་ཅེ་ནལ་ལི་ཀ་ཆ་ཆ་ལ་ཀུ་ཤི་ཞིག་བཅོས་ན་ཡིན། ད་གལ་ཏེ་ཁོའི་ཅེ་ནལ་ལི་ཀ་སླེབས་ཐུབ་ན་ཡིན་ཏེ་ངེད་ཅག་ཚང་མ་དངོས་གྲུབ་བསྟན་འཛིན་ནི་ཅེ་ནལ་ལི་ཀ་སབ་སི་ཀ་རབ་མཛད་ཤེར་མཛད་ཟེར་ཞུ་བ་ཕུལ། ཐུགས་རྗེ་ཆེ། དེ་ང་ཅག་དཀའ་ལས་བར་དོ་ཙ་པིག་ཞིག་ཡང་དཔོན་པོའི་སྙན་ལམ་ཚུགས་པ་འཕྲོད་ཅེས་ཡིན་ནོག་ཡ་ལེ། དེ་མིན་ང་ཅག་ཙོགས་པོ་ན་འདི་གའི་ལམ་ཐག་རིང་སོང་། ཡ་ཕོན་ཀ་ནེ་ཀྲུ་ཀྲུ་དེ་མིག་མ་འགྲུལ་པ་སང་ན། དེ་ནི་ཐག་རིང་ལུས་སོང་། གཞན་ཚང་མ་དེ་ལམ་ས་ཁ་ཕང་སེ་དར་ཁོལ་དང་མི་འདྲ་སྐྱོག་ཏེ་ང་ཞི་ཡུལ་ལ་ཟུག་ཆོད་པ་སང་ང་སེམས་མ་ཁོང་ཁྲོ་ཡོང་སེ་ཞུས་སེ་ཡ་ལེ། ཡང་དྲན་པ་ལ་སོང་སེ་མེན་གན་ཊ་གཉིས་ཐལ་ཅིག་སོང་། དེ་ནས་ང་ཡང་ཅ་བ་མེད་པིན་ཅང་ཁུར་མེད་པིན། དག་ས་བཟོ་སྟེ་སླེབས་སེ་འདི་གའི་ད་པ་ལུན་ཚང་མ་བང་བཞག་ལེ། ད་པ་ལུན་ད་ཁོ་བང་ན་ཁོ་ཅང་མ་སོང་པ་ཁོ་སྐམ་ཤ་རོག་ཕི་ཏོག་ཚོགས་པ་ཐོ་རེ་ཚོགས་པ་སྐམ་ཤ་རོག་ཡ་ལེ། དེ་ནས་དེ་ནས་ང་དེ་གྲུབ་ཡིན་སི་ཡུལ་ལི་དཀའ་ལས་བར་དོ་རིག་དཔོན་པོའི་སྙན་ལམ་ཚུགས་པ་སླེབས་ན་བསམ་བསམ་རིག་སོ་རེ་ང་དེའོ་རེ་བ་བྱེད་སོང་པིན། ཐུགས་རྗེ་ཆེ། དེ་ནས་ཡང་ཀ་དངོས་གྲུབ་བསྟན་འཛིན་ན་ཅེ་ནལ་ལི་ཀ་དེ་ནས་ངའི་ཞུ་བ་ཀུན་སླེབས་སེ་ཡོད་ན་ངེད་ཅག་ཚང་མ་ཁོང་ང་སབ་སི་ཀ་རབ་མཛད་ཤེར་མཛད་སྙིང་ཐག་པ་ཐུགས་རྗེ་ཆེ་ཇུ་ལེ། ཡ་ནོར་བ་འཁྲུལ་པ་ན་དེ་ནས་ཡོང་སྲིད་ཅེ་ནོག། ནོར་འཁྲུལ་ཡོང་སྲིད་ཅེ་ནོག། མི་ཞིག་ཡིན་པ་ན་སྤེ་ར་ཚིག་བདེ་མོ་ཆེན་འགྲོ་བདེ་མོ་ཆ་མེད་འགྲོ། དེ་ཕི་ཡ་དེ་ནས་ཐུགས་དགོངས་པ་མ་ཚོམ། ཐུགས་ཁྲེལ་ལ་མ་མཛད། ཡ་དེ་ནས་ངའི་ཡུ་ཊུབ་བི་ཀའང་ཙ་པིག་ཙ་པིག་རེ་ཞུ་ཡོད། བདེ་མོ་ཆེ་འགྲོ་ཆ་མེད་འགྲོ་ངེད་ཅག་ཀ་མན་མང་པོ་བྲིས་སེ་ཡོད་ཀྱག་ཏོ། ང་ཨིང་ལིཤ་ཡོད་པ་སང་ན་སིལ་ཅེ་ལ་མ་ན་པོར་མེན་ཆུག་དེ་ཕི་ཡ་དེ་ནས་ནམ་ཟ་ཡ་རི་ཏུ་ཤི་ཡ་ང་ཡང་མིག་གི་དེ་ཅི་ལོ་ཤེས་མཁན་སིལ་མཁན་དེ་ཚང་མ་ཁྱོངས་སེ་དེ་ནས་ས་ཝལ་པོ་ལ་ཇ་བ་པོ་དང་ཤེས་ལ་ཀུ་ཤི་ཡིན་ས་མག་ཡ་ལེ། མ་ཤི་ཚེ་རིང་ལུས་ན་ང་། དེ་ཤི་ན་ནི་ཁོ་ཅང་ཁོ་ཤི་བ་མི་རྟག་པ་ནོག། ཅང་དེ་རིང་འགར་ཡོད་ཐོ་རེ་འགར་རེད། ཇ་ཁ་དོག་ཡོད་ཀྱང་སྙིང་པོ་མེད། ལོག་ད་ལྟ་ཀྱང་ད་ལྟ་མེད་ཟེར་རོག་ཏོ། ཇ་དག་ས་བདེ་མོ་མ་ཚ་ཚ་སུ་བེ་ཡོད་ན་ལྟ་མེད་མཁན་ལོག་ད་ལྟ་ལྷག་ར་ཡོད་ན་མེད་མཁན་ཡོད་ནོག། དོ་ན་ཙོགས་ཤིག་མི་ཚེ་ཡིན་ནོག། དེ་ཕི་ཡ་ང་རང་ཡུལ་ཕི་ཡ་དཀའ་ལས་བར་དོ་ཀུན་དཔོན་པོའི་སྙན་ལམ་ཚུགས་པ་འཕྲོད་ན་བསམ་སེ་ཞུ་བ་ཕུལ་ཡིན། བ་ཀི་ཅང་ཡང་ང་ཡོང་སྒོ་ན་ང་ཅང་མིང་ཆོད་ཆ་ཆ་སི་ཕི་ཡ་མེན། ཐུགས་རྗེ་ཆེ་ཇུ་ལེ། ཡ་ད་ཉི་མ་སྐྱོན་ཆེ་རུག་ཏེ། ཧུ་ཡ་ཇུ་ལེ། དེ་ནས་ཐུགས་ཁྲེལ་མ་མཛད་རེ། ནོར་འཁྲུལ་ཡོད་ན་དགོངས་པ་སལ་མཛད།